ཇུ་ལེ། ཏེ་ནེ་དག་ས་ང་ཞ་ལེ་བ་ཛར་ནེ་ཟེར་རིན་ཅག་ཨིན། ཀ་ཟུག་ང་ཏང་མི་མང་ཚང་མ་ཐུགས་རྒྱུས་སུ་ནོག། ཏེ་ནེ་ང་ཏང་ཊ་ར་ཕིག་གི་རུལ་སོ་མ་ཞིག་ལེ་ཡ་དང་ནེ་ཕར་ལ་སྤེལ་ལ་མཛད་དེ་ནོག། ཀ་ཊ་ར་ཕིག་རུལ་པོ་ཏེ་ནེ་ཟེར་ཅེས་ལ་ཏེ་ནེ་ཡུ་ཞག་མ་ཁ་ཅིག་གི་ཊྲའེལ་པི་རིཌ་ཅིག་ག་ཨིན། ཏེ་སྟིང་པོ་ནེ་ཨི་བོའི་ཁ་ཐོག་ག་ཨིམ་པི་ལི་མེན་ཊེ་ཤན་ཅོ་ཅེན་ཟེར་ཁན་བོ་ག་ལེ། ཨིན་ནའང་ཏེ་ནེ་དང་སྤེལ་ལ་མཛད་ཁན་ནི་རུལས་ནང་ཏེ་ནེ་དེ་རིང་ང་ཞ་མི་མང་མང་པོ་ཞིག་དྲིས་པ། ཏེ་ནེ་མི་མང་གུན་ལ་ཨི་ཊ་ར་ཕིག་རུལས་སོ་མའི་བཞག་སྟེ་དཀའ་ལས་མང་པོ་ཞིག་མཐོང་ཡིན་འཇུག་སེ་ཨིན་ཏེ་འདུག། ཏེ་ནེ་ལེ་ཁྲོམ་སི་ནང་ཁུག་ག་ཏེ་ནེ་ག་རི་གུན་ནི་ཕི་ཡ་པར་ཀིང་སི་པེས་པོ་མ་ཉུང་ཅིག་ཡོད་དེ་ནོག། ཨིན་ནའང་ཏེ་ནེ་ང་ཏང་པར་ཀིང་སི་པེས་པོ་དག་ས་ང་ཏང་པོ་ལོ་གྷ་རའུན་ཌ་ཅིག་པེ་ཀ་ཀ་བོའི་ཀ་ག་རི་མང་པོ་ང་ཏང་བོར་ར་མཛད་ད་ནོག། དེ་རིང་ཏེ་ང་ཏང་བ་ཛར་རི་གཞུང་ང་ཀ་ལམ་མེ་ཀ་ང་ཏང་ཐ་མ་གུན་ལ་ཏེ་ནེ་ང་ཏང་ག་རི་བོར་ར་མཛད་ད་ཏེ་བོར་མི་ཅུག་ཅེས་པའི་པེ་ཌེས་ཊི་རི་ཡན་ཛོན་ཅོ་ཅེས་པའི་བཞག་སྟེ་ཏེ་ག་རི་ཚང་མ་ཏེ་ནེ་པོ་ལོ་གྷ་རའུན་ཌ་ལ་ཆ་ཅེས་པའི་བཞག་སྟེ་མི་མང་མ་མང་པོ་བཞག་སྟེ་ཀ་དཀའ་ལས་མཐོང་ཡིན་འདུག། མི་ཨི་ཙམ་ཞིག་གང་འདུག་གི་ཀ་བོའི་ཁོང་ངི་ག་རི་ཏེ་ནེ་གན་ཊ་ཕེད་ནེ་ཕར་ལ་གད་དེ་ཏེ་ནེ་ཨེ་མར་ཇེན་སི་ནང་ཁུག་གང་ཆ་མ་ཡ་ན་ཡང་ག་རི་ཅིག་ཅིག་ཐེན་ཐེན་ལ་ཧྲིངས་ཏེ་འདུག་ཀ་ནེ་ནས་ལུགས་གང་འདུག་ལེ། ཉམ་པོ་ཏེ་ནེ་ཨི་ཀ་གུན་ལ་ཏེ་ནེ་རང་ཟ་འཐུང་ངི་ཅ་ལག་ཉོ་ཅེས་སི་ཏེ་ནེ་དུས་སང་ཏང་ང་མི་རུག་ཟེར་ཁན་ནི་དཀའ་ལས་འདུག། ཀ་བོའི་ནང་ག་རི་གུན་བོར་མི་ཅུག་ཅེས་པའི་བཞག་སྟེ་ཏེ་ནེ་མི་མང་གུན་ལ་དཀའ་ལས་མང་པོ་ཞིག་མཐོང་ཡིན་འདུག། ཉམ་པོ་ཏེའང་ཞུ་རུག་གི་ག་རི་བོ་ཙ་པིག་ཞིག་བོར་ནང་ཏེ་ནེ་ཅ་ལག་མགྱོགས་པ་ཅད་འདུག་ཟེར་ཁན་ནི་དཀའ་ལས་གུན་བྱུང་ཡིན་འདུག། དེ་རིང་ཏེ་ནེ་སི་ཊེག་ཧོལ་ཌརས་མང་པོ་ཞིག་གི་ཀ་བོའི་ནང་LBA Youth Wing, Merchant Association, Taxi Union ནི་སུས་མི་གུན་ནི་ཏེའོ་མོལ་ལ་མཛད་ཀི་ཨི་ཁྲིམས་པོ་ཏེ་ནེ་ལག་ལེན་ལ་ཁྱོང་ས་སྔུན་ལ་ཏེ་ནེ་ཡུ་འཐུས་མི་ང་ཏང་སི་ཊེག་ཧོལ་ཌར་ཚང་མ་སྟུན་ན་མཛད་པེ་ན་ཏེ་ནེ་མི་མང་གུན་ལ་དེ་རིང་དཀའ་ལས་ཉུང་ང་རིག་མཐོང་སྟེ་ཡོད་ཟོ་ཟེར། ཏེ་ནེ་ཊ་ར་ཕིག་སོ་མའི་རུལས་པེ་ཀ་ཏེ་ནེ་ང་ཞའི་ཊ་ར་ཕིག་གི་དཔོན་པོ་ཨ་དྲིས་པ་ཏེ་ནེ་ཁོང་ངི་ཏེ་ནེ་ཕི་ལ་ཧལ་ང་ཡ་ཡུ་ཊྲའེལ་མོཌ་ཀ་ཨིན། ཏེ་ནེ་མི་ཊིང་སོང་སྟེ་སྟིང་པོ་ནེ་ཨི་བོའི་སྐོར་ལ་ཞུ་ཨིན། J&K Bank employee ཟུག་སོང་ཧ་ལ་ལེ། ཨོ་ཨིན་ལེ། ཊ་ར་ཕིག་གི་ང་ཏང་སོ་མ་ལག་ལེན་ན་ཁྱོང་ཅེས་པེ་ཀ་ན་ཉེ་ཞ་ཅི་མོལ་ལེ། ཡུ་ཁྲིག་འདུག་ག་ག་ལད་འདུག་ཅི་མོལ་ལེ། ཡུ་ཏོ་པུ་ར་ཊོ་ཊ་ལི་ག་ལད་འདུག་ཡ་ལེ། ང་ཞ་ཨི་ཚག་པ་ག་རི་ཁྱོང་ཅེས་མི་རུག། ང་ཞ་བེང་གི་ནང་ཁུག་པར་ཀིང་ཡོད་ཀྱག་ཏེ་གང་བོར་ཤོ་མི་རུག་ཡ་ལེ། བེང་ནེ་ང་ཡ་ཕི་ཏོག་གོ་ར་ནོག་ལེ། ཊེ་ལི་ཆ་ཆ་ལ་700་ཏེ་ཀ་ང་ཡ་པོ་མོར་ཨིན་ནོག། པོ་ལོ་གྷ་རའུན་ཌ་ན་ག་རི་ཐེན་ཀ་རུ་ཆེན་ལེ། ཀེཤ་ཀ་ཟུག་ཁུ་ཏེ་ཁྱོན། ཡུ་ཏོ་པུ་ར་ཕེ་ལི་ཡར་འདུག་ཡ་ལེ། ཡ་ན་ཁོ་ན་སི་པེ་ཤལ་པར་མི་ཤན་རིག་ཏང་གོ་ཤེས་ཟིན་ཏེ་འདུག། བེང་ཙོགས་རིག་ཧོས་པི་ཊལ་ཙོགས་གུན་ན་ཡ་ལེ། ང་ཞ་ནང་ཁུག་གུན་ན་ཆ་ཅེས་ཟིན་ནོག་པ་ལ། དེ་རིང་མགྱོགས་པ་བིང་ཏེ་ནོག་ཡ་ལེ། ཏེ་མ་8་ནང་ཕེད་9་ཆ་ནོག། ཏེ་ནེ་9འི་ཀ་ང་ཡ་པོ་ལོ་གྷ་རའུན་ཌ་ན་ག་རི་ནེ་ན་སོང་ཟེར་ཚེ། ཏེ་ཏོ་མ་ནེ་ཅང་ཁྲིག་ཅི་མེད་ར་ལེ། ཁམ་ཏོ་ཡ་ལེ། དང་ད་ངས་མ་བོར་ཕིན་སོང་ཡ་ལེ། བཊ་ངའི་ཕྲེན་ཅིག་བོར་ཐོག་པ་ཡང་པར་ཀིང་ན་ཁ་ཏེ་འདུག་ལོ། པོ་ལོ་གྷ་རའུན་ཌ་སོང་སྟེ་ཡང་ཝེཊ་ཅོས་ཏེ་འདུག་ཅེས་ཡང་ག་རི་སི་ཊག་སོང་སྟེ་འདུག་ཟག་པིན་ལེ། ཏོ་ང་ཡ་སོ་ལུ་ཤན་ཡུ་ང་ལ་ད་མིག་མ་ཚོར་ཡ་ལེ། ཕོར་ཨེག་ཛམ་པལ་ང་ཡ་ཨི་ཀ་ནེ་ནོག་བེང་ཨིན་ནི་ཀ་ནེ་ནོག་དང་ཨི་ནང་ཁུག་ཆ་ལ་ང་ཡ་ཕ་ལེག་ཆ་ཚོ་ལེ། ཏོ་ང་ཡ་ཨི་ནེ་ཀེཤ་ཁྱེར་གོས་སོ་ནོག། ATM མ་རེ་མི་ཊེནས་ཁྱེར་གོས་སོ་ནོག། ཨ་ཀ་ནེ་རེ་མི་ཊེནས་ཁྱོང་ནོག། པོ་ལོ་གྷ་རའུན་ཌ་ནེ་ཊོ་ལི་ཁུར་ཏེ་ཀ་ནེ་ཡོང་ལེ། ཀེཤ་ཚང་མ་ཁུར་ཏེ། ཏོ་ཊའིམ་ཨི་ཀ་ པར་ཀིང་ཅུང་ན་ཡ་ལེ། ཌི་པཱརޓ་མེནཊ་ཁ་ཅིག་ག་སི་པེ་ཤལ་པར་མི་ཤན་ཅིག་ཏང་གོ་ཤེས་ཏེ་འདུག། ཉེ་ཞའི་ཀེཤ་ཁྱེར་ཅེས་ཤིག་ཡོང་ཅེས་ཤིག་ཚང་ལེ། བེང་གི་ཟུག་ཤིག་ཡོད་ཨིན་མ་ནོག་ཡ་ལེ། 10 to 4 རེ་ཇོབ་ཅིག་ང་ཡ་མ་ནོག་ཡ་ལེ། ང་ཡ་མཚན་ཚག་པང་ལུས་ས་ནོག་ཡ་ལེ། ཏེ་ནེ་ཡང་ང་ཡ་པོ་ལོ་གྷ་རའུན་ཌ་ན་སོང་སྟེ་ཨ་ཁ་རང་རང་ག་རི་ཕིངས་ཏེ་པོ་ལོ་གྷ་རའུན་ཌ་ནང་ཁང་ག་རི་མ་ནེ་སེཕ་མི་རུག་ཡ་ལེ། ཅིག་ནང་ཅིག་ཏས་ཏེ་ཁྱེར་འདུག་ཡ། ཡ་ནེ་ཏེ་ཀ་པྲོ་པར་ཅིག་ཡོང་གོས། སྲུང་ཁན་ཅིག་བོར་གོས། ཏེ་ཟུག་མ་ནེ་མི་རུག། ཨ་ཁ་ནང་པུ་ར་བ་ལང་བུང་བོར་ར་ཙོགས་ལ་བོར་ཏེ་འདུག་ཡ་ལེ། ཏེ་བོ་ཏ་མ་པྲོབ་ལེམ་ཁྲོན་ཏེ་འདུག་ལེ་ཨི་ཁ། ཝེ་སེ་ང་ཞ་བེང་ཨེམ་པློ་ཡིས་གུན་ན་ག་རི་མང་པོ་ཡོད་ན་ང་ཡ་རང་པར་ཀིང་ཡོད་ཀྱག་པ། ང་ཡ་རང་པར་ཀིང་ནང་ཁུག་སོགས་པ་ཏ་ཆུང་ཅུག་གོས་པ་ལེ། མ་ནེ་པབ་ལིག་ཕྲེན་ལི་མི་འདུག་ལེ། ཡུ་རུལས་ཏ་མ་ཡུ་ཏ་མ་ནེ་པབ་ལིག་ཕྲེན་ལི་མི་འདུག་ཡ་ལེ། ཨིན་དོ་ཝེ་སེ་མ་ཏླབ་ཊུ་རིསཊ་ཏེ་ཇ་སེ་མ་པྲོབ་ལེམ་ཆ་དོ། མ་གར་ང་ཞའི་ཌི་པཱརཊ་མེནཊ་ཨེམ་པློ་ཡིས་གུན་སଫ་ཕར་ཅོ་མ་གོས་པ་ལེ་ཏེ་ན། མཚན་ལ་ལེཊ་ཆ་ན་10་ཅིག་ཆ་ན་ཡང་འཇིགས་པ་འདུག་པ། ང་ཞ་ཨི་ནི་ང་ཞ་ཨི་ནི་ཅང་སྤ་ ATM རེ་མི་ཊེནས་ཁུ་ཏེ་ཆ་ན་ད་ང་ཞ་ཏེ་ཇོ་ལེ་ན་པེ་ནེ་ཡང་ཁུ་ཏེ་ཆ་གོས་ས་ནོག་ལེ། ཨ་ཁ་ཏེ་ན་མི་རག་རག་ལེ། སེན་ཤིག་ཅང་མི་རག་རག་ཡང་ATM ན་ཀེཤ་མེད་ན་མེད་དེ་པབ་ལིག་སଫ་ཕར་ཆ་ནོག་ལེ། བྲན་ཅེས་གུན་ན་ཀེཤ་ཊའིམ་མི་ཀ་མ་ལེབ་ན་མ་ལེབ་དེ་ཡང་པབ་ལིག་སଫ་ཕར་སོང་ཏོ། ཨིན་ཌའི་རེཀ་ལི་པབ་ལིག་ཡང་གོ་མ་ནེ་སଫ་ཕར་ནི་ཆ་ཅུག་སར། ཚང་མ་སྒོ་སྒོ་ཁ་ག་རི་ཁྱེར་ནོག། ང་ཅ་རང་འདི་ཁ་མ་ར་ག་རི་ཡང་མེད་པ་ཀག་སྤེ་སོང་ནོག། བ་ཛར་པ་ག་རི་མི་ཆ་ཆ་ན་ང་ཅ་ད་ཅི་ནི་ལོག་འགྲོ་སོང་སོང་ཅང་མ་རུ་ལ། ད་ས་ར་ག་རི་མ་མ་ཅང་འདུག་ས་མན་པ་ན་ནི་ནི་ཉོས་སེ་ཉོས་སེ་ནང་སྤང་སེ་བེར་ནི། ཨ་ར་བུ་ལོན་གཏོང་ལེ་ཤེས་སུ་སྟང་བུ་ལོན་ནང་ད་ཆ་སི་མི་ངེ་ཆེ་མི་འདུག་ཅི་བ་ཅན། ང་ཅ་ད་ཅི་མི་གུན་ནང་ཁུར་བ་ཉན་མི་འདུག་ཅི་བ་སི་ཁུར་ནི་དེ། ག་རི་ཁྱོངས་སེ་མིང་ནི་ག་རི་འདི་ཁ་ཁྱོངས་མ་ག་རི་ཁྱོངས་སེ་ཚུ་ནི་ག་རི་ནི་ཅི་ཅོ་ནི་ཆུན་མ་ཕུལ་ཏེ་ཅི་ག་རི་ཁྱོངས་སེ་ནི་ག་རི་ཁྱོངས་སེ་ཡ། ང་ཅ་ཚང་མ་དོན་ཚུ་ཀི་རི་ལེ་བ་བུ་ལུ་བུ་ལུ་ང་ཏི་ཏི་ང་ཏ་ང་ཀི་རི་ཡ་དོན་ཚུ་དོན་ཀི་རི་ཡ་ཅོ་སེ་ཆེ་ལུ་ཏེ། ཀག་སྤེ་ནི་སོང་ནོ་ཅི་ཏི་ཤི་ཤེ་ཅི་བ་སིན་ཅི་ཕེ་ནི་ཧེ་དི་བ་ན་ནོ་ག་རི་མི་ཅི་ཆ་སོ། ང་ཅ་ཨ་ཕི་གུན་ནི་འགྲུལ་ལོང་ཡ་ནོ་ནོ། ཀག་ཤི་འདུག་ཀག་ཤི་འདུག་ད་ཅི་བ་ཅོ་སིན་སོ་ནོ་ནོ་ཅི་ཕེ་ཅོ་སིན་སོ་དེ་ག་རི་མི་རུ་ཆ་སོ་བ་ད། སྐད་ཅིག་མ་ནེ་ཕན་ཐོགས་ཤིག་ཅི་ཡོང་ནོ་ནོ་སྒོ་བདུན་པོ་ག་ག་རི་མ་ལེ་ན། ཨིན་ནོག་ཨིན་ནོག། ཉོ་ཁན་ཀམ་ཡོང་ས་ལེ། ཉོ་ཁན་ཀམ་དུག། ག་རི་ཡང་འགྲུལ་ལེ་ནོག་པ་དང་དེ་རིང་མི་ཚང་མ། དང་དེ་རིང་འགྲུལ་ལེ་སུ་ལ་མེ་ནོག་འགྲུལ་པ་ཚད་ནི་ཚད་རག། གྲང་མོ་ནི་གྲང་མོ་ཡང་ནོག་བན་ཅེ་ལེ། ཧ་ལ་ལེ། ཡོང་མ་བཅུག་པ་ནོག་པ་ལ་ལེ། ཉེ་རང་ཅི་མོལ་ལེ། ཉེ་རང་ནི་ག་རི་ཡོང་མ་བཅུག་ས་ཉེ་རང་ཕན་ཐོགས་དུག་ཨ་གནོད་སྐྱེལ་དུག་ཨ་ཅི་མོལ་ལེ། ང་ཅ་གནོད་སྐྱེལ་དུག་ལེ། ག་རི་ཡོང་ན་འགྲིག་དུག། ཡ་ལེ། ཇ་ཚོང་ཀམ་ཆེན་དུག་མ་ན། ཡ་ལེ། ཞག་མ་གཉིས་སོང་ཚོང་ཀམ་སོང་། མ་ནེ་མི་བ་ཟར་ལ་ཡོང་བ་མི་དུག་ཚོང་མང་མ་ན། ཨ་ཆ་ཆ། ཇ་བེ་ཀར་དུག་མ་ན་ག་རི་ཡོང་ཆེ་ན་འགྲིག་དུག། ཨ་ཆ་དོ་མ་ན་ཁྲིག་གི་ཆ་མེ་ནི་ཡོ། ཡ་ལེ། དེ་ག་རི་འདི་ཀ་ཁྱོང་སེ་ཨ་ཆ་འདི་ས་མ་ནི་ཁྱོང་མ། འདི་ས་མ་ནི་ཁྱེར་བ། ཆ་ན་དོ་ང་ཅ་མ་ནེ་ཁོ་ཆེན་དུག་ད་མི་ཡང་ཀམ་ཡོང་ནི་འདི་ཀ། ཆ་ན་ང་ཅ་ཚོང་པོ་ཆ་མི་ནུག་ཀ་ལེ། དོ་ང་ཅ་ཅང་དྲན་དེ་ཡོང་མི་ནུག། ད་འདི་ཀ་པེ་ནེ་མང་མོ་ཡོད་ཀྱི་རེ་ཡོ། ང་ཅ་ཚོང་པོ་ཀམ་ཆ་ན། ང་ཅ་ཡང་མ་ན། སྔ་ནི་ཙོགས་པོ་ཅོས་སེ་བོ་ན་ཁྲིག་དུག་ཡིན་ན་ཅི་མ་ནེ་འདི་ཀ། སྣ་པ་སི་ས་པོ་ཁྲིག་ཆེན་དུག་ཟེར། ང་ཏང་དག་ས་ཊ་ཕིག་གི་པི་ལན་སོ་མ་ཞིག་ཅོས་ཏེ་འདུག་ག་ས་ག་ས། དེ་ས་ལེ་མ་ནེ་བདེན་པ་ཅི་ཚང་མ་ཡར་རྒྱས་ནང་ཡང་པོ་ཐབས་ལིང་མ་མང་པོ་མཛད་འདུག། ཨིན་ནའང་ཨི་ཏ་ལན་ཧུན་མེད་ལ་ཨི་ང་ཏང་ཨི་འགྲུལ་ལམ་ཚང་མ་ན་ག་རི་འགྲུལ་ལམ་ཨི་ཅི་ག་པོ་ལི་སི་བོ་ཟ་ཅིག་ཨམ་པབ་ལིག་གི་ཕི་མ་ཁག་སྤེག་འདུག་བསམ་རག། སྤེར་ན་ང་རང་ཨིན་ཡ་ལེ། དག་ས་ང་ཨི་ཀ་ནེ་ཆ་སེ་ལམ་ཡོད། པོ་ལོ་གྷ་རོན་ནེ་ཁམས་པ་ཆ་སེ་ལམ་ཞིག་ཡོད། དེ་ནེ་ནང་ནེ་ཨེ་མར་ཇེན་སི་ཡོད་པིན། ང་མ་ནེ་ཆ་མ་ན་དག་ས་ཝ་ཤ་རུམ་འདུག་སེན་ཨི་ཀ་ག་རི་ཚང་མ་རོཌ་གང་བོར་འདུག། དེ་མ་ཚད་པའི་ཀ་ནེ་སྔན་མའི་རོཌ་པའི་ཀ་ནེ་མི་གུན་འགྲུལ་ལ་ཐ་ལ་ལེ། མ་ནེ་གང་ལེས་ནེ་བཏང་སྟེ་སྐ་ར་ཚུགས་པ་འགྲུལ་ས་ཡོད། དེ་ཚང་མ་ཁོ་རང་མ་བདེ་མོ་ཞིག་འགྲུལ་ལ་པིན། དེ་ཟེར་ན་པྲོབ་ལེམ་དེ་ཡོད་པིན། ཐ་མ་གུན་ལ་ག་རི་གུན་བོར་ཤེས་པའི་བྱས་ཏེ་ཧ་ལ་ལེ། རོཌ་ཚང་མ་ཧ་ཏི་གུན་དུ་ལ་བོར་ཤེས་པའི་བྱས་ཏེ་ཟ་ཅིག་གང་ཀ་ཅུ་དེ་བོར་མ་བཅུག་ག་འགྲུལ་ཁན་པོ་དེ་མ་འགྲུལ་བཅུག་ན་དེ་བདེན་པ་དེ་མ་ནེ་རྒྱལ་ལ་ཆ་ཅེས་འདུག། ངས་བསམ་པ་ན་མི་ཨམ་མི་ཕི་ཡ་འགྲུལ་ཁན་ག་རི་ན་འགྲུལ་ཁན་གུན་ནང་ཚང་མ་དེ་ནེ་ཨེ་མར་ཇེན་སི་མང་པོ་ཆ་ཏིག་འདུག་ཨིན་ན་ལེ། མང་དེ་ཁ་ཏེ་ལུས་འདུག། དང་ཞིག་གན་ཊ་ཕེད་དྲན་དྲ་འགོར་ཅུ་སི་རི་པ་ཅི་ག་ནེ་ཡོང་ཅེས་ལ་ཧ་ལ་ལེ། པེ་ཊྲོལ་པམ་ནེ་ཁམས་པ་ལེབ་ལེབ་ཚུགས་པ་པོ་ལོ་གྷ་རོན་ཚུགས་པ་ཨ་ནེ་ཁོ་རིན་ཁོ་རིན་ཅིག་ཨ་ནེ་ཨ་བ་ལམ་ཚུགས་དེ་ནེ་དེ་བ་ལམ་ཚུགས། ངས་བསམ་པ་ན་ཐུགས་བསམ་ཧྲན་ཏེག་སལ་ཏེ་ཨི་པོ་ལི་སི་མཛད་ཁན་གུན་ནེ་ཨི་ཟུག་ཁོ་རང་ནང་མི་ང་ཏང་ར་ཨིན་ན་གུན་ནང་བསྟུན་ཏེ་ཁྲོམ་སི་མི་གུན་ནང་བསྟུན་ཏེ་མཛད་ན་བདེ་མོ་ཨིན་ཅེས་འདུག་བསམ་རག། ཏན་ཏན་ལ་ཁག་པོ་འདུག་ཅི་མ་ནེ། ཀ་ལེ་ཁ་སྐར་ཨིན་ན་ཁྲོམ་སི་ནང་ཀོ་ཏེ་ཁ་ཏོ་ཐ་མེ་མི་མང་སེ་ཏོ་ལམ་ཆ་མེ་རེ་ཙ་པིག་འཁོར་དགོས་ས་འདི་ཨིན་ན་སྟེང་ན་ཁྲོམ་མི་བཞུགས་ཁན་ནི་མི་གྲོང་པ་ངོ་ལ་མ་ཁག་སྤེག་སོང་སྟེ་མ་ནོག། ཧེ་སབ་ནེ་ཁག་སོང་ང་རང་ཞུ་ཡ་ལེ། ང་ཨི་པོ་ལོ་གྷ་རོན་འདུག་ཁན་ནི་མི་ཞིག་ཨིན་ལེ། ང་མ་ནེ་ཨེ་མར་ཇེན་སི་ཡོད་པིན། དག་ས་ཆ་ས་མ་ནེ་ཆ་མ་ཨིན་ཡ་ལེ། ཅི་ཟེར་ན་རོཌ་ཚང་མ་ཧར་ཇ་ག་ཀ་ནེ་བི་ཇ་ག་ཏེ་ག་ག་རི་བོར་ཏེ་འདུག་ལེ། དེ་ནེ་ལིང་རོཌ་ཚང་མ་བན་ཅོས་ཏེ་འདུག་ཅུ་སོང་པ་སང་ན་བདེན་པ་མ་ནེ་སྐྱོ་མོ་སྤེ་ར་རག་ལེ། མ་སྐྱོ་མོ་སྤེ་ར་རག། ང་ཏང་མདང་ནེ་ཕར་ལ་དེ་ནེ་ལེ་ཊའུན་ཨེ་རི་ཡའི་ནང་པ་དེ་ནེ་ང་ཏང་ཊ་ཕིག་རུལ་སོ་མ་རིག་ཁྱེར་ཡ་མཛད་དེ་འདུག་ག་ལ་ལེ། དེ་སྐོར་ལ་ཁོག་ཤིག་མོལ་ལེ་ཙམ་གྱི་པབ་ལིག་ཕྲེན་ལི་འདུག་ལེ། དེ་ནེ་བདེན་པ་རང་དག་ས་ཨི་བོ་ཁོང་ནེ་དེ་ཅག་ནེ་ཕར་ལ་ཨེ་ལན་ཅོ་རུག་པིན་གྱི་ཨི་ཟུག་ཊ་ཕིག་ནི་ཛམ་ཞིག་ང་ཏང་ཅོ་ཅེས་ཨིན་ལེ་ན་ཟེར་ཏེ་མ་ག་དང་ཨིམ་པི་ལི་མེནཊ་ཅོས་ཏེ་སྟིང་ནེ་དེ་ཙོགས་ཤིག་མཐོང་འདུག་གི། ཝ་ཀེ་ཨི་བོ་ན་ཡང་གོར་མེནཊ་ན་ཡང་ཀོན་སརན་ཨོ་ཐོ་རི་ཊིས་གུན་ལ་ཡང་ཐུགས་བསམ་གོ་ནེ་ལམ་ཕོག་ཅིག་སལ་དགོས་ཤེས་ཙོགས་ཤིག་མཐོང་འདུག། ཅི་ཡ་ཞུ་ན། དག་ས་ཨི་བྱས་ཏེ་མ་ནེ་པབ་ལིག་མ་ནེ་ཅི་ཟེར་ན་པབ་ལིག་གི་ཨ་ཟུག་གི་ཕི་ཡ་ང་ཏང་ཕའི་དེ་ཕི་ཡ་ཡ་ང་ཏང་ཨི་ཊ་ཕིག་གི་ཀོན་ཇེ་ཤན་བོ་ཁ་ཐམ་ཅོ་ཅེས་སི་ཕི་ཡ་ཁོང་ནེ་ཨ་ཟུག་མཛད་དེ་ནོག། ཡ་ཁོང་ནེ་ཐུགས་བསམ་རྒྱ་ཆེན་པོ་ནེ་སལ་ཏེ་ཨིན་ན་དེ་ནེ་ཨི་ནི་ཛམ་བོ་པུ་ར་པྲོ་པར་ལི་ཚང་མ་ལ་ཕན་ཐོགས་ཅན་ཅིག་ཡོང་དགོས་བསམ་མ་རག། དག་ས་ང་མེ་ཌི་ཀལ་པྲོ་ཕེ་ཤན་ནི་མི་ཞིག་ཨིན། ང་རང་ཌའི་ག་ནོ་སི་ཊིག་སེན་ཊར་ཅིག་བལ་ཁང་ཀྲུའུ་ཀ་ཡོད་ཅུ། དེ་ནེ་དང་དག་ས་ང་ཞ་པེ་ཤན་མ་ནེ་ཨེ་མར་ཇེན་སི་པེ་ཤན་ཡོང་བ་ཅིག་ན་ང་ཞ་ག་རི་ཨིན་ན་ཁོ་ཁྱོང་ཅུག་ག་མི་རུག་ཧ་ལ་ལེ། ད་ང་ཞ་ཀི་ལི་ནིག་ཊའིམ་གུན་ན་ག་ན་ད་སེ་ཆ་རེ་ཊའིམ་བི་ན་ཨེ་མར་ཇེན་སི་པེ་ཤན་ནི་ཀར་ཏེ་ག་ལེབ་བ་ད། དེ་ཁོང་པོ་ལོ་གྷ་རོན་ལ་ག་རི་བོར་ཏེ་དེ་ནེ་དེ་ག་ནེ་ཁུ་ཏེ་ཁྱོང་ས་འདུག། སུས་ཝིལ་ཅེར་མེད་ཀྱག་ཅང་ཕེ་སི་ལི་ཊི་ཞིག་མེད་ད་ཅི་ནེ་དེ་ཙོགས་ལ་ཚང་མ་ལ་ཧ་ལ་ལེ། དག་ས་ཚོང་པའི་ཁོ་རང་ཨིན་ན་དེ་ནེ་བ་ཟར་མར་ཀེཊ་པོ་ཁོ་རང་གཟིགས་ན་དེ་ནེ་མར་ཀེཊ་ག་མ་ནེ་ཨེ་ཕེཀ་ཆེན་མོ་ཨིན་ན་ཞག་མ་ཨིན་སི་ན་མཐོང་འདུག་གི། པབ་ལིག་ག་ཟུག་གོ་ཨི་ཀ་མར་ཀེ་ཊིང་ག་ཟུག་ག་ཟུག་ཞིག་བི་ཛི་ནེས་ཞིག་ཨི་ཀ་ཆ་དེ་ནེ་དེ་མ་སི་མར་ཀེཊ་ཨི་ཀ་ཁྱད་ཆེན་མོ་ཞིག་ཨ་ཟུག་ཆ་ཅེས་འདུག། གཉིས་པ་དག་ས་ཊ་ཕིག་གི་རུལ་གུན་ནང་དག་ས་དེ་ཐུག་ཏ་རི་ཀ་ཞིག་ག་ཅོས་ཏེ་འདུག་གི། ཀ་བོ་ན་ང་ཏང་པར་ཀིང་གི་སིར་པོ་ལོ་གྷ་རོན་གཅིག་པོ་མ་ནེ་ཁོང་ནི་ཨ་ཟུག་གི་ན་འདུག་མི་རུག་ཨོབ་ཤན་མེད་ན་ཧ་ལ་ལེ་ནི་ཡ་རེསཊ་ཊུ་མར་ཀེཊ། སྐྱོད་པ་སང་ཨི་ཀ་ངས་བསམ་མ་རག་གི་གོར་མེནཊ་ནང་ཀོན་སརན་ཨོ་ཐོ་རི་ཊིས་གུན་ལ་གི་ཡང་བསམ་པ་རྒྱ་ཆེན་མོ་ལ་བཏང་སྟེ་ཨི་བོ་ན་ཡང་ཅ་ལག་ཅིག་ཏེ་བོ་མཐོང་འདུག་པ་གི་ང་ཏེ་གང་ཨ་ཟུག་ཨིན་གི་ཁོང་ལ་ང་རང་ས་ཇེ་ཤན་ཟེར་ན་ཅི་ཟེར་ན། ཀི་ཨིན་ན་པབ་ལིག་གི་ནུ་མ་ཨིན་དའོ་ནང་ཀའོ་མར་ཀེཊ་དག་ས་མར་ཅེན་ང་ཡི་མར་ཅེན་སུ་ནེ་པྲེ་སི་ཌེནཊ་ནོག་ཡ་ཀོན་སརན་ཡང་ཀོ་མུ་ནི་ཊི་ཧེཌ་ཞིག་ཡོད་ན་ཁོང་ནང་པོ་སྟུན་ཏེ་ཨི་བོ་ན་ ཀ་ཟུག་རྡེ་མིག་ཆ་ཅེས་འདུག་ཟེར་ཁན་ནི་སྤ་སྤེ་རི་ཁོང་ནང་ཡོད་འགྲོ། ཏེ་ཁོང་ན་པོ་མ་མ་ཐུག་པ་ཌའི་རེཀ་ཁོ་རང་ང་ཏང་གོར་མེནཊ་ཨོ་ཐོ་རི་ཊིས་གུན་ནི་ཁོ་རང་ནི་ཅི་ཐུགས་བསམ་ཡོད་ན་ཏེ་བོ་ཨིམ་པི་ལི་མེནཊ་ཅོ་ཅེས་པོ་ང་ཞེ་བསམ་རག་གི་ཡུ་བིལ་ཀུལ་མར་ཀེཊ་ཡི་ཁི་ལཱཕ་འདུག་ལེ། ཏེ་ནེ་ང་ཞ་བིས་ནེས་ཅོ་ཁན་ནི་ཨ་ཟུག་གུན་ལ་ཏ་མ་ཆེན་མོ་ཁྱད་ཕོག་སྟེ་ཁ་སྟོ་པེ། ཏེ་ཨི་ཨེ་རི་ཡ་ཁོ་རང་ང་ཞ་ཨི་བལ་ཁང་ནེ་བཏང་སྟེ་ཨེག་སིས་བེངਕ ཚུགས་པ་པུ་ར་ཀི་ལི་ནིག་རྐྱང་ཨིན་ནོག་ལེ། ཏེ་ནེ་ཏེ་བོ་ན་ང་ཞ་པེ་ཤེནཊ་གུན་མ་ནེ་ཨེ་སེན་ཤལ་སར་བིས་ཨིན་ནོག། ཏེ་ནེ་ཏེ་བོ་ན་ང་ཞ་10་སེ་ཆ་རེ་ཏེ་ཊའིམ་བོ་ན་པེ་ཤེནཊ་གུན་ས་ཕར་ཆ་ཐོང་བ་ཅེ་ནེ་ཏེ་ནེ་ཏེ་ཙོགས་ལ་ཨ་ཡེ་ད་ཡོང་ཆེ་ཆ་ན་ཊའིམ་བོ་ན་དག་ས་བ་སེ་དང་ཁོང་ནི་ཏེ་བོ་མོལ་འདུག་པེ་མི་ཌི་ཡ་གྱུད་ཏེ་ཀི་ཡུ་ཁོང་ནི་ཊྲ་ཡལ་བེ་སེ་ག་ཨིན། ཏེ་ནེ་ང་ཨུ་མིད་རག་རེ་བ་རག་གི་ཡུ་ཁོང་ནི་ཡང་གོ་ནེ་རི་བིའུ་ཅོས་ཏེ་ཨི་ས་ཡུ་ནི་ཀ་ཡང་བསམ་པ་རྒྱ་ཆེན་མོ་ནེ་སལ་ཏེ་ཏེ་ནེ་ཡུ་ནི་ཡང་ཁོང་ནི་རུཊ་གུན་ཁོང་ནི་རྡེ་མོ་ཅོས་ཏེ་ཟ་སྟེ་ཁོང་ནི་ཨ་ཟུག་ཅོས་ན་བསམ་རག་ང་ཞ་ཨུ་མིད་ཨིན་ལེ་ག་སེ་ཞུ། དག་ས་ཉེ་རང་མོལ་ལ་ཙ་ས་ལ་ལེ་ང་ཏང་པར་ཀིང་སི་པེས་པོ་པོ་ལོ་གྲའུན་ཌ་ན་མི་རུག་ག་ག་སེ་ཞུ། ང་ཏང་ཊྲེ་ཕིག་གི་རུལ་སི་ཞིག་ང་ཏང་མི་མང་གུན་ནི་ཁ་ཡ་ག་ཏེ་ཨིམ་པི་ལི་མེནཊ་ཅོ་ལ་སྤེ་ལ་ན་ཏེ་ན་ནང་ཉམ་པོ་ཏེ་ནེ་རོཌ་ཨིན་ཕྲ་སི་ཊྲག་ཅར་ཨིན་ཅོ་ཡ་པར་ཀིང་སི་པེས་ཨིན་ཅོ་ཏེ་ཚང་མ་ཨེཌ་མི་ནིས་ཊྲེ་ཤན་ལ་ཁྱོང་གོ་ཤེས་ཙམ་གྱི་ཨིམ་པོར་ཊེནཊ་འདུག་ལེ། ཏེ་ཏོ་ཨིན་ནོག་ཡ་ལེ། ཨེཌ་མི་ནིས་ཊྲེ་ཤན་ཀ་ཟུག་པ་ཇང་ཏེག་པར་ཀིང་ས་བ་ལེན་གྱི་ཁོང་ནི་དག་ས་ཨན་ཌར་ཀོན་སི་ཊྲག་ཤན་ཇ་ག་ཅིག་ནི་ཤེས་ཁོང་ནི་ཨ་ཟུག་འཆར་གཞི་འདུག་མ་ཏེ་བོ་གྲུབ་གྲུབ་ཅིག་ད་ཨི་སི་རིཕ་པོ་ལོ་གྲའུན་ཌ་ཅིག་པོ་ང་ཏང་པར་ཀིང་སི་པེས་ལ་ཨིན་ཟེར་ཏེ་ང་ཏང་སྟན་ཏེ་བོར་ཏེ་ཨི་ཀ་ཇ་ག་མ་ནེ་ང་ཏང་སི་ཊི་སར་རའུན་ཌིང་ང་ཏང་སི་རིཕ་དག་ས་ང་ཏང་ར་ཤན་ཀུ་ཊི་དུན་པའི་ཀ་པར་ཀིང་ཅིག་གྲུབ་འདུག། ཨི་ཙོགས་ཡང་ཇ་ག་ཉིས་སུམ་མ་ད་རང་ཡང་ཡོད་ཅེས་པོ་ཅི་ཟེར་ན་ཊྲེ་ཕིག་ཀོན་ཇེ་ཤན་པོ་ལོ་པ་ལོ་མང་ང་དག་ས་ཊུ་རི་ཛམ་ཨ་ཟུག་སི་ཛན་མེ་ན་དག་ས་ང་ཏང་ཏེ་བོ་གཟིགས་འདུག་བ་ལེ་ཀི་ཊྲེ་ཕིག་གི་པུ་ར་ནི་ཛམ་བོ་ལེ། ང་ཏང་དག་ས་བ་ཟར་རི་ཨི་བིའུ་ཊི་ཕི་ཀེ་ཤན་མི་སྤེ་ར་བཏང་ན་དག་ས་ཨི་ITBF་གེཊ་ནེ་བཏང་སྟེ་ཏེ་ནེ་པུ་ལིས་ཅོ་ཀི་ཚུགས་པ་ལ་ལེ་ཨི་རུཊ་པོ་མ་ནེ་ང་ཏང་པ་རའིམ་ཨ་ཟུག་རུཊ་པོ་ནོག་ལེ། སི་ཊི་མེན་མ་ནེ་བིའུ་ཊི་ཕི་ཀེ་ཤན་ནི་མེན་ཨ་ཟུག་པོ་ནོག། ཀ་མེ་ན་དག་ས་ང་ཏང་ལོ་ཉིས་ཤིག་ཙོགས་སོང་པུ་ར་མ་ནེ་ཐག་པ་བཏང་སྟེ་མ་ནེ་ཁོའི་ཏེ་ཁུབ་སུར་ང་ཏི་ལེ་ཀ་ཨ་ཟུག་པོ་ཡོད་པིན། བིའུ་ཊི་ཕི་ཀེ་ཤན་ཀ་ཨ་ཟུག་པ་ལན་འཆར་གཞི་ཡོད་པིན། ཏེ་བོ་ཨི་ཚང་མའི་མི་ལ་ཀུལ་མར་སོག་པོ་ཞིག་ཏུ་འདུག་ག་ལེ། སྐྱོད་པ་སང་ཊྲེ་ཕིག་གི་ནི་ཛམ་བོ་སྟུན་ཏེ་ཡོང་ཆ་ཅན་ནི་ཊའིམ་བོ་ལྟས་ཏེ་གོར་མེནཊ་ནང་UT་ཨེཌ་མི་ནིས་ཊྲེ་ཤན་ལ་བདེན་པའི་མ་ཐུགས་བསམ་རྒྱ་ཆེན་མོ་ནེ་སལ་གོ་ཤེས་འདུག་གི་ང་ཏང་ཨི་པར་ཀིང་སི་པེས་ཡང་ཇ་ག་ཉིས་སུམ་ཨོབ་ཤན་ནང་ང་ཏང་ཁྱོང་གོ་ཤེས་པོ་མ་ཁག་ཅན་འདུག། ཊྲེ་ཕིག་གེས་ཨིན་ཆ་ཁན་བོ་བས་ཏེ་ཟེར་ཏེ་ནོག། ང་ཏང་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནང་ང་ཏང་ཊྲེ་ཕིག་རུཊ་སོ་མ་རིག་ཅེས་སུ་ནོག། ཏེ་ཀ་མར་ཅེན་ཨེ་སོ་སི་ཨེ་ཤན་ནི་ཅི་མོལ། མར་ཅེན་ཨེ་སོ་སི་ཨེ་ཤན་ལ་དག་ས་ཉེ་རང་ཟེར་ན་དག་ས་ཅོག་ལམ་སར་ཟེར་ཞིག་སྐལ་བཟང་གླིང་ཟེར་ཞིག་ཡ་སྐ་ར་ཟེར་ཞིག་ཏེ་ཚང་མའི་ནང་མ་ཧྲན་ཏེ་སྐ་ལ་བར་དོ་ཡོངས་ཏེ་ནོག་ལེ། ག་རི་བོར་མ་བཅུག་ཡ་ནོག། ཨེ་སེན་ཤལ་སར་བིས་ཚགས་པ་ལ་ཙ་པིག་ཞིག་མི་ནཊ་ལྔའི་ཕི་ཡ་བོར་ན་ཁོ་ནི་ཨི་ཟུག་ཅོས་ཏེ་ནོག་ལེ། པུ་ར་ཅ་ལན་ཅ་འདུག་ལོ་ལེ། ཡ་ག་རི་འོ་ན་མ་ནེ་བིལ་ཀུལ་བོར་མ་བཅུག་ག་ཁྱེར་བཅུག་སྟེ་ནོག་ལེ། ག་རི་ཉོ་ཁན་གུན་ནང་མི་ནཊ་ལྔའི་ཕི་ཡ་བོར་བཅུག་ཡ་མི་ལེ། ད་ཐག་པ་བཏང་སྟེ་བོར་ཏེ་སའིཌ་ལ། ད་ཏེ་ཕི་ཡ་ད་དེ་དང་དེ་རིང་ཡ་དང་ནེ་ཕ་ལ་ད་མ་བར་དོ་སོང་ལོ་ལེ། ད་དག་ས་ཉེ་རང་ཀ་ཁ་ཏང་ཀ་ཨེ་རི་ཡ་ཆ་ན་ད་དག་ས་ལེ་མར་ཀེཊ་ལ་ནོག་ལེ། ཅ་ལག་ཁྱེར་སེ་བོར་སེ་མ་ནེ་མེད་ཀྱག་ལེ། དག་ས་ང་ཡ་ཚང་མ་ཇོའིན་མི་ཊིང་ཅིག་སོང་ལེ། ཏེ་ནང་ང་ཉེ་རང་ཚང་མའི་མདུན་ལ་སོ་ཤལ་མི་ཌི་ཡ་ན་བཏང་སྟེ་ནོག་ལེ། ད་དག་ས་ངས་ང་རང་ང་ཡ་ན་མར་ཅེན་ཨེ་སོ་སི་ཨེ་ཤན་ནི་ཨི་ཟུག་ཨིན་ན་ཟེར་ན་ཉེ་རང་ཏེ་སྐལ་བཟང་གླིང་སྐ་ར་ཏེ་ནེ་ཧ་ཏི་པ་ཚང་མའི་ནང་མ་བར་དོ་ཡོངས་ཏེ་ནོག་ལེ། ད་ཏེ་ཉེ་རང་རང་ང་སྐྱོད་ན་ཉམ་པོ་སྐྱོད་ནང་སྐ་ར་ཆེན་ཅོག་ཨི་ཟུག་སྐལ་བཟང་གླིང་ང་ཆེན་ཡ་ཅོག་ལམ་སར་ལ་ཆེན་ཏེ་ནེ་ཕི་ཡ་ཏེ་ནེ་མ་བར་དོ་ཡོངས་ཏེ་ནོག་ལེ་མ་ནེ། ཨི་ལེ་ང་ཏང་ཊྲེ་ཕིག་ལེ་སི་ཊི་ཊའུན་པོ་ང་ཏང་ཊྲེ་ཕིག་ཕི་རི་ཅོས་ཏེ་ནོག་ལེ། མི་འགྲུལ་ཅེས་མ་ནེ། མི་འགྲུལ་ཅེས། འོ་ཏེ་ཀ་ཅི་མ་ནེ་ཉེ་ཞ་ཡང་ཅི་ཅི་སྐ་ལ་ཟེར་ཡོང་འདུག་དག་ས། ད་དག་ས་ཏེ་ན་ད་དག་ས་ཊྲེ་ཕིག་མ་ནེ་མུབ་མེནཊ་ཡོད་དང་ཡོད་དང་མེད་ཏེ་ནོག་ལེ། དག་ས་ཅ་ལག་པོ་པོ་གོན་སམ་ན་དང་ཚགས་པ་ལ་ཨེ་ཊི་ཨེམ་J&K བེངཀ་ཨེ་ཊི་ཨེམ་ཏེ་ཀ་པོགས་ཏེ་ནོག་ལེ། ད་དག་ས་པོགས་ས་མ་ནེ་མེད་ཏེ་ནོག། དག་ས་ཟེར་ན་པོ་ལོ་གོ་རོན་ཀ་པོ་ལོ་གོ་རོན་ནེ་བ་ཟར་ཚགས་པ་ལ་ཅ་ལག་ཁྱོང་བ་ལ་སུའི་བོ་ར་ཅིག་ག་སྒྱེ་མོ་400་གཏོང་སྒྱེ་མོ་500་གཏོང་ཟེར་འདུག་ལེ་བར་གུན་ནེ་ལེ། ད་ཏེ་ཕི་ཁོང་ལ་ཀ་ལས་བ་དོ་ད་དེ་རིང་ང་ཏོག་མ་ནེ་ཊྲག་ཅིག་མ་ནེ་པུ་ར་པོགས་ཏེ་མ་ནེ་ན་མ་ཆར་པ་བཏང་འདུག་ཟེར་པ་མ་ནེ་ཨི་ཟུག་ཞིག་ན་ཕང་ཁྱེར་ད་ནོག་ལེ་མ་ནེ་སྟོར་ཞིག་ན། ཏེ་ཁྲིམས་པོ་ཡ་ཏེ་རུལ་ཨིན་ནོ་ཟུག་པོ་ང་ཏང་ཨིམ་པི་ལི་མེན་ཊེ་ཤན་པོ་ཏེ་ནེ་མི་མང་གུན་ནི་ཕི་ཡ་ཨིན། ཏེ་ནེ་ང་ཏང་ཊྲེ་ཕིག་གུན་སི་མུཐ་ཆ་ཅེས་སི་ཕི་ཡ་ཨིན་ནོ་ཀ་ཟུག་ཞིག་མོལ་ལེ་ཏེ། ད་ཊྲེ་ཕིག་སི་མུཐ་འགྲུལ་འདུག་བ་འགྲུལ་ལ་མི་རུག་ཏོ་མི་མང་གུན་མཐོང་སྟེ་ནོག་ལེ། དག་ས་སྐ་རེ་ན་ཉེ་རང་གུན་ནི་གཟིགས་ཏེ་ནོག་ཙམ་ཞིག་གི་ཊྲེ་ཕིག་ཆ་རུག་ལེ་མ། སྐ་རེ་ན་བིལ་ཀུལ་མ་ཊྲེ་ཕིག་སོང་སྟེ་ནོག་ལེ་མ། སྐ་རེ་ན་ཊུ་ཝེ་ཅོས་པ་མ་སྐ་རེ་ན་མ་ནེ་མི་ཚང་མ་མཐོང་སྟེ་ནོག། སྐ་ར་ཁོ་ར་ན་སུ་སུ་20་མི་ནཊ་སུ་སུ་30་མི་ནཊ་ཁ་ཟེར་ཁན་མ་ནེ་འདུག་མི་འདུག་ལེ། ཏེ་མ་ནེ་ཨིན་ན་ཝེ་འགྲུལ་ལ་ཧན་ལ་འགྲུལ་ཁན་གུན་ན་ཁ་ཏང་ལེབ་བད་མི་ལེ། པོ་ལོ་གོ་རོན་ཀ་ཊེ་བན་ཨི་ཟུག་པར་ཀིང་ཅོས་ན་ཡོང་བད་པིན་ཡ་ལེ། དག་ས་ཨི་ཝེ་བོ་ཅང་ལེ་མེག་ཙོགས་ཤིག་མ་མཐོང་ཡན་ཏེ་འདུག་སུ་ཚང་མ་ལ་ལེ། ཨ་ཁ་སུ་ཞིག་ཟེར་མ་ཟེར་ནང་ད་ཟེར་ཁན་ཡོང་མི་ཡོང་ནང་ཡ་ལེ། མ་ལབ་ང་ཞ་ཧ་ཏི་པ་ཚང་ཀ་ལ་ཅ་ལག་ཉོ་བ་ལ་ག་རི་མི་ནཊ་ལྔ་བོར་ཅུག་ཡ་མི་ལེ། སྐ་ར་ས་ཞིག་ཡ་སྐལ་བཟང་གླིང་ང་ལྟ་ཞིག་མ་ཐག་པ་བཏང་སྟེ་སྐལ་བཟང་གླིང་ང་ལ་ཧ་ཏི་པ་བིལ་ཀུལ་ལི་ཅ་ལན་ཅོས་ཏེ་ཁོ་རང་ཧ་ཏི་པའི་ང་ཞ་ཨི་ཟུག་གི་ཨེ་སེན་ཤལ་ཅ་ལག་གུན་ཨི་ཟུག་གུན་ནི་ཁྱོང་ང་ནོག་ལེ། ཧོལ་སེ་ལར་གུན་ནི་ག་རི་ན་ཆེན་མེ་ན་ལེ། ཁོ་ནེ་ངེ་ན་ཚན་ལ་ནི་སྐྱལ་ཅེས་ཨིན་མ་ནོག། ཚན་ལ་ཁོ་ནང་དུག་ཅེས་མ་ནོག། ང་ཏོག་ཕི་ཏོག་ཉིས་ཀ་ཁྱོང་ང་ནོག་ལེ། ཏེ་བང་བོར་ཅོ་མི་རུག་ལེ། ཨགར་ཁོ་ཅི་ཅ་ལག་ཅིག་ཚར་ན། ཅ་ལག་ཅིག་ཚར་ན་ཁོ་ཉི་མ་ཕུན་ཅོ་ན་ཧོལ་སེལ་ལ་ང་ཨི་ཟོ་ཅིག་ཨི་ཟོ་ཅིག་གོ་སོག་ཁྱོང་ཟེར་ན་ཏེ་མ་ཁྱོང་ཉན་ན་མ་ནོག། ཁོ་ཁ་ལི་དུག་གོས་ས་ནོག་ལེ་ཧ་ཏེ། ཇུ་ལེ། ཏེ་ང་མི་ཌི་ཡ་གྱུད་ཏེ་དག་ས་ང་ཞ་ཨིན་ན་པར་ཀིང་ན་ང་ཏང་དག་ས་ཨི་ཤུ་བིང་སེ་མིན་ཅ་ཟེར་ན་ང་ཏང་ཧ་ལ་ཨི་ཀ་ང་ཏང་ཝེན་56ཅིག་ང་ཏང་ཨིན་ན་ཉེ་འཁོར་པེ་ཀ་དུག་པིན། དག་ས་ང་ཏང་ཨི་སི་ཊེན་མ་ང་ཏང་ཁ་ལི་དུག་སོང་ཟེར་ན་ཅ་ཟེར་ང་ཞ་ཨེམ་སི་ཀ་ན་ང་ཞ་ལིསྚ་ལ་ནན་པེ་ཨིན་པིན། གལ་ཏེ་ང་ཏང་དག་ས་ཨིན་ན་ཤོརྚ་སི་ཟན་པེ་ཀ་ང་ཏང་ཙ་ཅིག་ང་ཏང་ཊེག་སི་པ་ཝེན་པ་ཀུན་ཏེ་དག་ས་རུ་པི་ཡ་ང་ཏང་200་300ང་ཏང་ཉི་མེ་དག་ས་ཀ་མེ་ཅོད་པིན། ཏེ་བང་ང་ཞ་དག་ས་བན་སོང་ག་ལེ། ཨི་ཊྲ་ཕིག་རུལ་ལ་ང་ཏང་བ་ཟར་ལ་ག་རི་མི་ཁྱོང་ཅེས་པོ་ཅོ་ཅེས་པེ་ཀ་ན་ཉེ་ཞ་ཙམ་ཞིག་དཀའ་ལས་དུག་ཡ་ཕན་ཐོགས་དུག་ཅི་མ་ལེ་ཉེ་ན། ང་ཞ་ཊེག་སི་པ་ད་མ་ན་པུ་ར་ག་ཏ་དུག་ག་ལེ། ཅ་ན་ཅན་ཨིན་ཀམ་ཅེ་ཅང་ག་མ་ཨིན་ནེ་ཀ་ན་ཚང་མའི་རོ་ཊི་རུ་ཟི་འགྲུལ་ལ་ནོག། ཚང་ཨིན་ནེ་ཀ་ན་ང་ཏང་ཁམ་པ་བ་ཧྲུལ་ལ་ནོག། ཏེ་བོ་པི་ཡ་བིལ་ཀུལ་ང་ཞ་པི་ཡ་མ་ན་ན་ཇབ་སོང་ག་ལེ། དག་ས་ཉེ་ཞའི་ཊེག་སི་ཀུན་ཀ་རུ་བོར་ར་ཛད་ལེ། དག་ས་ད་ང་ཨིན་ན་ཁ་ཅིག་བམ་ག་ལ་ཡོད་ཀྱག་ལེ། ཁ་ཅིག་པོ་ལོ་གྲའུན་ཌ་ཡོད་ཀྱག། ཉེ་རང་པོ་ལོ་གྲའུན་ཌ་གཟིགས་ས་ཚ་ག་རི་པད་བོར་ས་མེད་ཀྱག་ལེ། ཏེ་ནེ་ཀ་ཨིན་ཅས་པོ་ང་ཞ་ཨིན་ནེ་ཀ་ང་ཞ་ཨེམ་སི་ཉམ་པོ་ང་ཞ་ཨིན་ན་གོ་རོན་པ་ང་ཞ་པེ་ནེ་ཏང་སེ་དུག་སེ་ནོག། ད་ང་ཞ་ན་ཊེག་སི་བོ་ཕི་ལོག་སོང་ཟེར་ན་པར་ཀིང་པེ་ནེ་ཏང་ནེ་དུག་སེ་ནོག་ལེ། ད་སུ་ཁ་ཅིག་ཏེ་ནེ་བ་ཟར་ལ་ཊེག་སི་ཙལ་ན་བམ་ག་ལ་ཆ་འོ་སེ་ནོག་ལེ། བམ་ག་པོ་ལོ་གྲའུན་ཌ་ཡོད། དག་ས་ང་ཏང་ཊུ་རིསྚ་མང་པོ་ཕོ་ནོག། ད་ང་ཞ་ཊེག་སི་གོ་ཟེར་ན་ད་ཨི་ཀ་ན་ཊེག་སི་ཧན་ལ་ཨི་ཀ་ན་ཡོད་པ་ད་དག་ས་ཨི་ཀ་མེད་ཅས་པོ་བཞག་སེ་ང་ཞ་བིས་ནེས་མ་ཧྲན་ཏེ་ཁྱད་ཧྲན་ཏེ་ལེབ་ལེ། गाड़ी ठीक है, गाड़ी का। པར་ཏེ་ཊྲ་ཕིག་དག་ས་རུལ་སོ་མ་ཅོ་ཅེས་པོ་ད་བེས་ལེ་ཞིག་ཚོར་ར་རག་ཡ་ལེ། ད་མེན་རོཌ་པོ་ཀ་ནེ་མི་ཡུ་ཞག་དང་ཀམ་ཡུ་ཊར་ཡུ་ཞུ་ཨ་ལི་ཞག་དང་འགྲུལ་ལ། ཏེ་རོཌ་པོ་བན་ཅོས་དང་སེ་ད་མེན་མར་ཀེཊ་ལ་ཡོང་ན་མ་ནེ་ཨ་འུ་ཤི་ནེ་འཁོར་དགོས་འདུག་ཡ་ལེ། ཡང་ཏེ་ན་རོཌ་པོ་ནེ་ལོག་སེ་ཆང་མི་ཡན་ཅེས། ཨི་ཟུག་པོ་ཟེར་ན་མ་ནེ་ཀོ་མོན་པི་པལ་ས་ཕར་ཆ་རག་ཡ་ལེ། བ་ཀི་ཨ་ནེ་ཡང་འགྲུལ་ཏེ་ཀ་ན་ལོག་སེ་ཆ་མི་ཉན། རོཌ་པོ་མ་པ་ཏ་མེད་ཁན་ཅོས་སེ་འདུག་པ་ཡ་ལེ། པབ་ལིག་ཕྲེན་ལི་ཅོ་དགོས་པ། དག་ས་ཨིན་ན་ཨི་ཀ་ཉེ་རང་གཟིགས་ས་ནོག་ན་པོ་ལོ་གྲའུན་ཌ་ལ་ཡ་ལེ། ཨི་ཙམ་ཊྲ་ཕིག་འདུག་ཨི་ཙམ་ཊྲ་ཕིག་འདུག་གི། ག་རི་ཨ་གར་གཞུང་ཇ་ལུས་ན་ཕིང་མི་ཡ་ནོག་ལེ་མ་ནེ། ཌྲའི་བར་པོ་ཀ་ར་ཙ་ལ་ཆེན་ཏེ་ད་ཁོ། ཨི་ཙམ་མི་ཟུག་ཅིག་པ་ག་རི་ཡང་མང་པོ་ནོག་ཡ་ལེ། མེན་རོཌ་ཚང་མ་བན་ཅོས་སྟངས་པ། ག་ལི་ག་ལི་ནང་ཆ་མི་ཡ་ནོག། པུ་ལིས་ཏེ་ཀ་འདུག་སོང་འདུག་ཡ་ལེ། ཁོ་རང་གོ་མེན་ཊ་ག་རི་འགྲུལ་ཅེས་པི་ཡ་ཅོས་སོང་ནོག་ཡ་ལེ། བ་ཀི་པ་ཨམ་པབ་ལིག་ས་ཕར་ཆ་རུག་ལེ།